हेलो माय लवली पीपल। आज आम स्टार्ट करा जाऊे चैप्टर 3 फाइबर टू फैब्रिक। आ पूर्व आम दीटा चैप्टर ऑलरेडी फिनिश कर सारीचे। जो मैंने क्लास कंटिन्यूसली फॉलो कर तुम जाच प्लीज डू शेयर जो मानू दरकार अच्छी है ओडिया जो मैंने पढ़ा चाहते। तो आम फर्स्ट एंड सेकंड चैप्टर कंप्लीट करके थर्ड चैप्टर को जीवा। सो विदाउट बीइंग ब्ला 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 लेट्स स्टार्ट। देखो फर्स्ट रुई गोटे स्टोरी देची पहेली एंड बोझो won the first prize in a science quiz competition held at their school. They were very excited and decided to use the prize money to buy clothes for their parents. हेले पहली आ बोझ कौन फर्स्ट प्राइज पाइले साइंस क्विज कंपिटिशन होता स्कूल रे तो बहुत एक्साइटेडली मार्केट को गले कौन करने प्राइज मनी जो पैसा जीति से क्लोथ्स बा कपड़ा किसी ड्रेस किनापी भाविले. When they saw a large variety of cloth material, they got confused. ସେମାନେ କନଫ୍ୟୁଜ୍ ହେଇଗଲେ ଏତେ ସାରା ଡ୍ରେସ୍ ଅଛି ଏତେ ସାରା କପଡ଼ା ଅଛି ଆମେ ନେବା କେଉଁଠି. ଦ shopkeeper explained that some clothes of fabrics were cotton and some were synthetic. କିଛି କପା ତୁଳାରେ ତିଆରି ହେଇଛି ଆଉ କିଛିଟା ସିନ୍ଥେଟିକ୍ ମେଟେରିଆଲ୍ ମାନେ କ'ଣ ଆର୍ଟିଫିସିଆଲ୍ କୃତ୍ରିମ ଜିନିଷ ବନା ହେଇଛି ଆଉ କୃତ୍ରିମ ସୂତାରୁ ନେଇକି କିଛି କପଡ଼ା ବନା ହେଇଛି. ହି ଅଲସୋ ହାଡ୍ ଉଲନ୍ ମଫଲର୍ସ. ଉଲନ୍ ମାନେ ପଶମ जो मेढा लोमर बाहर आगू पढ़ा है उलेन मफलर्स शीत दिन जोड़ा मुंडे भिड़ुच एंड शॉल्स जोड़ा घोड़े होजे. दे वेयर मेनी सिल्क सारीज एज वेल. रेशम सूतार तैयारी शाढ़ी अच्छी जोड़ा बहुत शाइनिंग दिए है. पहेली एंड बोझो फेल्ट वेरी एक्साइटेड. दे टच एंड फेल्ट दिस डिफरेंट फैब्रिक्स. फाइनली दे बॉट अ उलेन मफलर एंड ए कॉटन साड़ी. से सब जिन छुई छुई देखिले जोटा से सॉफ्ट एंड बहुत भल लगे छुईवा देखा से किणिक आनिले. कौन किणिक आनिले उलेन मफलर गोटे आनिले आउ कॉटन साड़ी. आफ्टर देयर विजिट टू द क्लॉथ शॉप Paheli and Bojo begins to notice various fabrics in their surroundings. They found that bed sheets, blankets, curtains, tablecloths, towels and dusters were made from different kinds of fabric. तमें जब भी गोटे जगह को जाइकी फेरब से जगह तुम जो जो जिन देखी ना निज चारि पाखे तुम से खोजा ट्राए कर. अरे मुझे जोड़ा देखी मो चारि पाखे भी तो से जिन अच्छी तो से भी सेमती कपड़ा दुकान रू जो देखिकी पलि आसिले निज चारि पाखे जी भी से कपड़ा मटेरियल पाइले सब छुई छुई देखिले अरे यहाँ तो सेमती चिकन फिल होता सेमती खदड़ा लगुच है शीट ब्लांकेट कर्टन टेबल क्लॉथ सब से छुई छुई देखिले. Even their school bags and the gunny bags were made from some kind of fabric. They tried to identify these fabrics as cotton, wool, silk or synthetic. Can you also identify some fabrics? तमें भी निज चारि पाखे जी सब कपड़ा मटेरियल अच्छी छुई छुई देख कौड़ा खदड़ा लगे कौड़ा सॉफ्ट लगे है कौड़ा हाथ रू खसी जाऊ से विषय पढ़ा. वैरायटी इन फैब्रिक्स. फैब्रिक माने कौन अलग अलग टाइप रो कपड़ा मटेरियल जो जिनस या तार वैरायटी. एक्टिविटी 1 देती देख visit a nearby tailoring shop, collect cuttings of fabrics left over after stitching. माने तुम निजर टेलरिंग शॉप जो माने दरजी जो माने सिलासिली करती है से पाखक जीव से दुकान को देख जहाँ जहाँ लेफ्ट ओवर बड़का जिनस से बड़का जिनस तुम से नहीं आसब. फील एंड टच ईच पीस ऑफ फैब्रिक. नाउ ट्राई टू लेबल सम ऑफ द फैब्रिक्स एज कॉटन, सिल्क, वूल और सिंथेटिक आफ्टर आस्किंग फॉर हेल्प फ्रॉम द टेलर. से टेलर बा दर्जी को तुम पचार यहाँ कौ प्रकार सूता यहाँ कौ प्रकार कपड़ा से कहते. डू यू वंडर दैट दीज डिफरेंट फैब्रिक्स आर मेड ऑफ. यहाँ अलग अलग एत सारा अलग अलग डिफरेंट टाइप्स ऑफ फैब्रिक आसला कौटू. व्हेन यू लुक एट एनी फैब्रिक इट सीम्स ए कंटिन्यूअस पीस. नाउ लुक एट इट्स क्लोजली. व्हाट डू यू नोटिस. आम जिते जूम करके देखा से कपड़ा को झिकी झिकिना आमको देखा से कंटिन्यूअसली परस्पर सहित भिड़ी होगी रही है. साइड देख गोटे क्लॉथ शॉपटे देती तुम भी ड्रेस किणा जाऊँ है ए दशहरा पूजा गणेश पूजा बेले तुम जाऊँ किणापी तो से जी कपड़ा तुम छुई पार छुई छुई देख डिफरेंट टच आसो. सिलेक्ट अ पीस ऑफ कॉटन फैब्रिक यू लेबल्ड इन एक्टिविटी 1. नाउ ट्राई टू फाइंड अ लूज थ्रेड और यार्न एट वन ऑफ द एजेस एंड पुल इट आउट. से कही गोटे कॉटन कपा तुलारे तैयारी गोटे कपड़ाटे नब छोट कपड़ाटे सेटा को तुम तार एंडिंग तार एड्ज रे जो बाहरी बाहरी सूता रही से गोटे सूता को धरवा झिकिब से गोटे सूता को कौन कहुए यार्न कहुए YARN. इफ नो लूज यार्न्स आर विजिबल यू कैन जेंटली पुल वन आउट विथ अ पिन और नेडल. जदि देखा गोटे सूता भलसे देखा जाऊ ना सेफ्टी पिन रे तुम काढ़ी झिकी पार बट यहाँ करवा दरकार ना. We find that a fabric is made up of yarns arranged together. आमे देखा पाइले जे यही यार्न बा सूता परस्पर सहित छंदी कौन गोटे कपड़ा पूरा बनई.
ଦେଖିବାକୁ ଗୋଟେ କପଡ଼ା ବଟ୍ ତା ଭିତରେ କେତେ ଗୁଡ଼ା ସୂତା ଅଛି, କେତେ ଗୁଡ଼ା ୟାର୍ନ ଅଛି, ବହୁତ ସାରା। Activity 3. Take out a yarn from a piece of cotton fabric. ଯେମିତି ଫର୍ଷ୍ଟ କଟନ୍ ଫ୍ୟାବ୍ରିକ୍ରୁ ଗୋଟେ ୟାର୍ନ ଝିକି କାଢ଼ିଥିଲ ସେମିତି କାଢ଼ିବ। Place this piece of yarn on the table. ଟେବୁଲ୍ ଉପରେ ରଖିବ. Now press one end of the yarn with your thumb. Scratch the other end of the yarn along its length with your nail as shown in figure 3.4. Do you find that at this end the yarn splits up into thin strands? ଏଇଠି ଦେଖ ସେ ପିକ୍ଚର ଦେଖେଇଛି ଏମିତି ସେ ହାତରେ ଧରିଲା ଗୋଟେ ପଟେ ଧରିବ ଆଉ ଗୋଟେ ପଟେ ତୁମେ କ'ଣ କରିବ ଗୋଡ଼େଇ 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 ଝିକିବ। ଆମେ ଯେଉଁ ପର୍ଟିକୁଲାରଲି ଏ ପୁରା କପଡ଼ାରୁ ଆମେ ଏଇ ଗୋଟେ ଷ୍ଟାଣ୍ଡକୁ ନେଇକି ଆସିଲେ ଏଇ ଗୋଟେ ଷ୍ଟାଣ୍ଡକୁ ବି ଯଦି ଆମେ ଝିକିବା ନା ତା ଭିତରେ ଆହୁରି ସରୁ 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 ଆହୁରି ସରୁ ସୂତା ଥିବ। ମାନେ ଏତେ ଛୋଟ ଛୋଟ ସୂତାରେ ପୁରା କପଡ଼ାଟି ତିଆରି ହେଇଥାଏ। You might have observed something similar when you try to thread a needle. ଆମେ କ'ଣ କରୁଛେ ଯେତେବେଳେ ଛୁଞ୍ଚିରେ ସୂତା ପୁରାଇବାକୁ ଟ୍ରାଏ କରୁଛେ ଦେଖିଛ ନା ସୂତାରେ 3-4 ପ୍ରକାର ବହୁତ ସରୁ ସରୁ ସୂତା ବାହାରି ପଡ଼େ। Many a time the end of the thread is separated into a few thin strands. Thin strands ମାନେ ସରୁ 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 ବହୁତ ସୂତା ମିଶି ଗୋଟେ ବଡ଼ ମୋଟା ସୂତାଟେ ହେଇଥାଏ। This makes it difficult to pass the thread through the eye of the needle. Eye of the needle ଦେଖ ଏଇଟା ହେଉଛି ଛୁଞ୍ଚି। ଛୁଞ୍ଚିର ଉପରେ ଯେଉଁ ଛୋଟ ହୋଲ୍ଡ ଅଛି ତାକୁ କୁହାଯାଏ eye of the needle. The thin strands of the thread that we see are made up of still thinner strands called fibers. ଜାଣିଲ ଏବେ fibers କ'ଣ? ଏଇଟା ହେଉଛି କ୍ଲୋଥ୍ସ। ଏଇଥିରୁ ଯଦି ଆମେ ଗୋଟେ ସୂତା ନେଇଯିବା ଏଇଟାକୁ ଆମେ କହିବା ୟାର୍ନ। କ୍ଲୋଥ୍ ପରେ ୟାର୍ନ। ୟାକୁ ଯଦି ଆମେ ଆହୁରି ସ୍ପ୍ଲିଟ୍ କରିବା ନା ଆହୁରି ସରୁ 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 ବହୁତ ସୂତା ବାହାରିବ ସେଇଟାକୁ କହିବା ଫାଇବର୍ସ। କ'ଣ କହିବା? ଫାଇବର୍ସ। ଏଇଟା ମନେ ରଖିବ ଫ୍ୟାବ୍ରିକ୍ସ ଆର୍ ମେଡ୍ ଅପ୍ ଅଫ୍ ୟାର୍ନସ୍ ଆଣ୍ଡ ୟାର୍ନସ୍ ଆର୍ ଫର୍ଦର ମେଡ୍ ଅପ୍ ଅଫ୍ ଫାଇବର୍ସ ହେଲା। Where do these fibers come from? ଆଚ୍ଛା ଏସବୁ ଫାଇବର ଆସୁଛି କେଉଁଠୁ? The fibers of some fabrics such as cotton, jute, silk, wool are obtained from plants and animals. These are called natural fibers. Natural କୋଉଟା? ଅବଭିୟସ୍ କଥା ଯେଉଁଟା ଆମେ ଡାଇରେକ୍ଟଲି ପ୍ରକୃତିରୁ ନେଚରରୁ ପାଉ ତାକୁ ଆମେ କହିବା ନ୍ୟାଚୁରାଲ ଫାଇବର। ସେଇ ନ୍ୟାଚୁରାଲ ଫାଇବର ଯଦି ନ ମିଳେ ହ୍ୟୁମାନ୍ ମେଡ୍ ଆମେ କିଛି କେମିକାଲକୁ ୟୁଜ୍ କରିକି ଯଦି ନୂଆ ପ୍ରକାର ମଣିଷ ତିଆରି ସୂତା ବନଉଛେ ତାହେଲେ ତାକୁ କହିବା ଆର୍ଟିଫିସିଆଲ ବା ମ୍ୟାନ୍ ମେଡ୍। ସିମ୍ପଲ୍। Cotton and jute are examples of fibers obtained from plants. ପ୍ଲାଣ୍ଟରୁ ବାହାରୁଥିବା ଫାଇବରର ନାଁ କ'ଣ? Cotton and jute. Wool and silk fibers are obtained from animals. Animalsରୁ କ'ଣ ପାଇଲେ? Silk and wool. ପ୍ଲାଣ୍ଟରୁ ପାଇଲେ cotton and jute, animalରୁ ପାଇଲେ silk and wool. ଏଇଟା ତୁମକୁ ପଚାରିବ ସୋ ଦିସ୍ ଇଜ୍ ଅଲସୋ ଇମ୍ପର୍ଟାଣ୍ଟ ହେଲା। ମନେ ରଖିବ ଯେ ପ୍ଲାଣ୍ଟରୁ ଆମେ କେଉଁ କେଉଁ ପ୍ରକାର ଫ୍ୟାବ୍ରିକ୍ ପାଉ ନା କଟନ୍ ଜୁଟ୍। କାରଣ କଟନ୍ କପା ଆଉ ଝୋଟ ଗଛରେ ତିଆରି ହୁଏ। ସିଲ୍କ ଆଗକୁ ମୁଁ ତୁମକୁ ପଢ଼େଇବି ରେଶମ ପୋକ। ତ ପୋକ କ'ଣ ଗୋଟେ ଆନିମଲ୍ ତ ଆନିମଲ୍ରୁ ତିଆରି ହେଲା। ଉଲ୍ ହେଉଛି ପଶମ ଯେଉଁଟାକି ମେଣ୍ଢା ଲୋମ। ମେଣ୍ଢା କ'ଣ ଗୋଟେ ଆନିମଲ୍ ହେଲା। ଏମିତି ସିମ୍ପଲି ତୁମେ ମନେ ରଖିବ। Wool is obtained from the fleece of sheep or goat. ଏବେ ମୁଁ ତୁମକୁ ଯେଉଁଟା କହିଲି ମେଣ୍ଢା କିମ୍ବା ଛେଳିର ଯେଉଁ ଉପରେ ହେୟାର୍ ଥାଏ ବହୁତ ଲମ୍ବା ଲମ୍ବା ହେୟାର୍ ଥାଏ ବହୁତ ସଫ୍ଟ ହେୟାର୍ ସେଇଠୁ ଉଲ୍ ତିଆରି ହୁଏ। It is also obtained from the hair of rabbits, yak, camel. ଠେକୁଆ ବହୁତ ବଡ଼ ମଇଁଷି ଯେଉଁ ୟାକ୍ କୋଡ଼ା ବଡ଼ ମଇଁଷି ଆଉ କ୍ୟାମେଲ୍ ଓଟ। ସିଲ୍କ ଫାଇବର ଇଜ୍ ଡ୍ରନ୍ ଫ୍ରମ୍ ଦ cocoon of silkworm. ଏଇଟା ପୁରା ଇମ୍ପର୍ଟାଣ୍ଟ ଅଛି ହେଲା। ସିଲ୍କ ଫାଇବର ଆମେ କେଉଁଠୁ ପାଉ? cocoons of silkworm. ଏଇଟା ପିକ୍ଚର ଦେଖ ଏଇଟା ହେଉଛି cocoon of silkworm. ଏମାନେ ନିଜର ଛେପ ନିଜର ଛେପ ଦ୍ୱାରା ଗୋଟେ ଲିକ୍ୱିଡ଼ ବାହାରେ ସେ ଲିକ୍ୱିଡ଼ ଯେତେବେଳେ ଏୟାର କଣ୍ଟାକ୍ଟରେ ଆସେ ସେ ଟାଣ ହେଇକି ନିଜ ଚାରିପଟେ ଏମିତି ବନେଇ ଦିଏ। ସେ କୋକୁନ୍ ସେ ସିଲ୍କୱାର୍ମଟା ଭିତରେ ଥିବ ଏମିତି ଆଉ ତା ଚାରିପଟେ ସେ ଛେପରେ ତାର ବନେଇବ। ଏଇଟା ହେଇଯିବ cocoons. For thousands of years, natural fibers were the only ones available for making fabrics. ଏଇ ଏତେ ହଜାର ହଜାର ବର୍ଷ ପର୍ଯ୍ୟନ୍ତ କ'ଣ ଓନ୍ଲି ନ୍ୟାଚୁରାଲ୍ ଫାଇବର ହିଁ ମଣିଷ ପାଖରେ ଥିଲା ଯେଉଁଟାକୁ ସେ ୟୁଜ୍ କରିକି ନିଜ ପାଇଁ ଡ୍ରେସ୍ କପଡ଼ା ବନେଇ ପାରୁଥିଲା। କିନ୍ତୁ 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 in the last 100 years or so, fibers are also made from chemical substances which are not obtained from plant or animal sources. These are called synthetic fibers. ଏଇ କିଛି ଶହ ବର୍ଷ ପୂର୍ବେ ମଣିଷ କେମିକାଲ ସବଷ୍ଟାନ୍ସରେ କିଛି ଫାଇବର ବନେଇଲା ବା କିଛି ସୂତା ବନେଇଲା ଯେଉଁଟାକି ପ୍ଲାଣ୍ଟ କିମ୍ବା ଆନିମଲ୍ଠୁ ଆସେ ନାହିଁ। ତାକୁ ଆମେ କ'ଣ କହିବା? ସିନ୍ଥେଟିକ୍ ଫାଇବର, ଆର୍ଟିଫିସିଆଲ ଫାଇବର ବା ମ୍ୟାନ୍ ମେଡ୍ ଫାଇବର।
ଦେଖ ବୋଝ କ'ଣ ଭାବୁଛି ଜିଭ କାଢ଼ିକି। Bojo has seen in the museums items like the one shown here. These were owned by warriors. He wants to know if these are made of some kind of fiber. देखो ये जो पिक्चरटा ଦେଇଛି ଏଇଥିରେ ଦେଖେଇଛି ମେଟାଲ ଜିନିଷ ୟୁଜ୍ ହେଇଛି। ୱାରିୟର ମାନେ ଯୋଦ୍ଧା। ପୂର୍ବ କାଳରେ ରାଜା ମହାରାଜା ମାନେ କ'ଣ ଯୋଦ୍ଧା ହେଇକି ଯୁଦ୍ଧ ଲାଗୁଥିଲେ। ତ ଯୁଦ୍ଧ ଲାଗିଲା ସମୟରେ ତଲୱାର ୟୁଜ୍ ହେଉଥିଲା। ତଲୱାରଟା ପୁରା ବଡି ଭିତରେ ନ ପଶିଯିବା ପାଇଁ ମେଟାଲରେ ତିଆରି ଡ୍ରେସ୍ ପିନ୍ଧିକି ଯାଉଥିଲେ, ଯେଉଁଟାକି ସେମାନଙ୍କ ବଡି ଭିତରକୁ ଡାଇରେକ୍ଟଲି ପଶୁନଥିଲା। ପିକ୍ଚର୍ସ ଦେଖ, କିଛିଟା ପିକ୍ଚର୍ସ ତମକୁ ଦେଖେଇଛି ମୁଁ। ଏମିତି ପ୍ରକାର ଜିନିଷ ଆଗରୁ ୟୁଜ୍ ହେଉଥିଲା, ଏବେ ସେମିତି କାରିଗର ଆଉ ନାହାନ୍ତି ଯେଉଁମାନେ ବନେଇ ପାରିବେ। ସମ୍ ପ୍ଲାଣ୍ଟ ଫାଇବର୍ସ କଟନ୍ ଇମ୍ପର୍ଟାଣ୍ଟ। କଟନ୍ ବହୁତ ଇମ୍ପର୍ଟାଣ୍ଟ। ହାଭ୍ ୟୁ ଏଭର୍ ମେଡ୍ ୱିକ୍ସ ଫର୍ ଅଏଲ୍ ଲ୍ୟାମ୍ପସ୍? ପିକ୍ଚର ଦେଖ, ଅଏଲ୍ ଲ୍ୟାମ୍ପସରେ ୱିକ୍ସ, ଏଇଠି ଯେଉଁ ଏମିତି ସୂତାଟା ବାହାରିଛି ଏଇଟା କେବେ ବନେଇଛ କି? ହ୍ୱାଟ୍ ଡୁ ୟୁ ୟୁଜ୍ ଫର୍ ମେକିଂ ଦିସ୍ ୱିକ୍ସ? ଦିସ୍ କଟନ୍ ଉଲ୍ ଇଜ୍ ଅଲସୋ ୟୁଜ୍ ଫର୍ ଫିଲିଂ ମ୍ୟାଟ୍ରେସେସ୍, ହୁଇଲ୍ସ, ପିଲୋଜ୍। ତମେ ଯେଉଁ ଗଦିରେ ଯେଉଁ ତକିଆରେ ସବୁ ଶୋଉଛ ସେଇଟା କେଉଁଥିରେ ତିଆରି ହେଇଛି? କଟନ୍ରେ ତିଆରି ହେଇଛି। Take some cotton wool, pull it apart and look at its edges. What do you observe? The small thin strands that you see are made up of cotton balls. ଗୋଟେ ଛୋଟ କଟନ୍ ନିଅ ତମେ, ତୁଳା ପାଇଯିବ, ତମେ ଦୋକାନରେ ବି ପାଇଯିବ, ତମ ଘରେ ବି ମେଡ଼ିସିନ୍ ବକ୍ସରେ ଆସିଥାଏ। କିଛି ଜିନିଷ କଟିଗଲେ ବା କ୍ଷତ ହେଇଗଲେ ଆମେ ସେଥିରେ ଲଗାଉ। ସେଇଠୁ ତମେ ଝିକିବ, ଦେଖିବ ବହୁତ ସରୁ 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 ସୂତା ବାହାରିବ ହେଲା। Where does this cotton wool came from? ଏ ଯେଉଁ କଟନ୍ ଆଉ ଉଲ୍ ଆସେ କେଉଁଠୁ? It is grown in the fields. Cotton plants are usually grown at places having black soil and warm climate. Important. କଟନ୍ ବା କପା ତୁଳା କେଉଁ ଜାଗାରେ ଆମେ ଚାଷ କରିପାରିବା? ଯେଉଁ ଜାଗାରେ କି କଳା ମାଟି ଥିବ, ବ୍ଲାକ୍ ସଏଲ୍, ଆଉ ୱାର୍ମ କ୍ଲାଇମେଟ୍, ଉଷୁମ ଉଷୁମ କ୍ଲାଇମେଟ୍। ୱାର୍ମ କ୍ଲାଇମେଟ୍ କେଉଁଟା? ଟ୍ରପିକାଲ ଏରିଆ। ପୃଥିବୀର ବିଷୁବରେଖାରୁ 30-35 ଡିଗ୍ରୀ ଉପରକୁ ଏବଂ ତଳୁ ଭିତରେ କେଉଁ ଏରିଆ ଆସୁଛି? ଟ୍ରପିକାଲ ଏରିଆ ଆସୁଛି। ଏଇ ଟ୍ରପିକାଲ ଏରିଆ ଭିତରେ କଳା ମାଟି ଯେଉଁ ଜାଗାରେ ଥିବ ଆଉ ସେଇ ଜାଗାର କ୍ଲାଇମେଟ୍ ସବୁବେଳେ ଉଷୁମ ଉଷୁମ ହାଲକା ହାଲକା ଓଦା ଓଦା ରହୁଥିବ, ସେଇ ଜାଗାରେ କଟନ୍ ବା କପା ଚାଷ ବହୁତ ବଢ଼ିଆ ହୁଏ। କ୍ୟାନ୍ ୟୁ ନେମ୍ ସମ୍ ଷ୍ଟେଟ୍ସ ଅଫ୍ ଆୱାର କଣ୍ଟ୍ରି ୱେର୍ କଟନ୍ ଇଜ୍ ଗ୍ରୋନ୍? ଆମ କଣ୍ଟ୍ରିରେ ତୁମେ ଏମିତି କିଛି ଷ୍ଟେଟ୍ର ନାଁ କହିପାରିବ କି ଯେଉଁଠିକି କଟନ୍ ବହୁତ ମାତ୍ରାରେ ଗ୍ରୋନ୍ କରାଯାଉଛି? ୟେସ୍, ସେ ଭିତରୁ ମୁଁ ଦୁଇଟା ନାଁ କହିଦେଉଛି। ଗୋଟେ ହେଉଛି ଗୁଜରାଟ, ଆଉ ଗୋଟେ ହେଉଛି ମହାରାଷ୍ଟ୍ର। The fruits of the cotton plant, cotton balls, are about the size of lemon. Cotton balls ଏଇଠି ପିକ୍ଚରରେ ଦେଖ କେତେ ସୁନ୍ଦର ଦେଖାଯାଉଛି। ପୁରା ଫିଲ୍ଡରେ ଏମିତି କଢ଼ ଭଳି ହେଇଥିବ, କଢ଼ରୁ ଏମିତି କଟନ୍ ଗୁଡ଼ା ବାହାରିଥିବ। ଏଇଟା ତୋଳିକି ନିଆଯାଏ, ତାକୁ ପ୍ରୋସେସ୍ କରିକି ସୂତା ବନାଯାଏ। ଏ କଟନ୍ ବଲ୍ କେଉଁ ସାଇଜ୍ର? ଗୋଟେ ଲେମନ୍ ସାଇଜ୍ର, ଲେମ୍ବୁ ସାଇଜ୍ର। After maturing, the balls burst open and the seeds covered with cotton fibers can be seen. ଏଇମାନେ ଏବେ ଫୁଲରେ ଯେମିତି କଢ଼ି ଥାଏ ହେଲା, କଢ଼ି ଭିତରେ ପାଖୁଡ଼ା ଗୁଡ଼ା ଲୁଚିକି ଥାଆନ୍ତି, ଏଇ କଟନ୍ ବି ସେମିତି ପାଖୁଡ଼ି ଭିତରେ ଲୁଚିକି ଥାଏ। ଯେତେବେଳେ ତା'ର ମେଚ୍યોର ସମୟ ଆସେ, ଯେତେବେଳେ ତା'ର ଫୁଟିବା ସମୟ ଆସେ, ଏଇ କଢ଼ଟି ଖୋଲିଯାଏ ଆଉ ଭିତରେ ଯେଉଁ କଟନ୍ ଥାଏ ସେଇଟା ବାହାରକୁ ଆସି ଦେଖାଯାଏ। ହାଭ୍ ୟୁ ଏଭର୍ ସିନ୍ ଆ କଟନ୍ ଫିଲ୍ଡ ଦ୍ୟାଟ୍ ଇଜ୍ ରେଡି ଫର୍ ପିକିଂ? ଇଟ୍ ଲୁକ୍ସ ଲାଇକ୍ ଆ ଫିଲ୍ଡ କଭର୍ଡ ୱିଥ୍ ସ୍ନୋ। ପିକ୍ଚର ଦେଖ, ଏଠି ତ ଫଟୋ ଦେଇଛି, ମୁଁ ଆଉ ଗୋଟେ ପିକ୍ଚର ତୁମକୁ ଦେଖାଉଛି। କଟନ୍ ଫିଲ୍ଡ ଯେତେବେଳେ ରେଡ଼ି ହେଇଯାଏ ନା ତୋଳିବା ପାଇଁ, ପିକିଂ ମାନେ କ'ଣ? ତୋଳିବା ପାଇଁ। ସେତେବେଳେ ଦେଖ ପୁରା ସ୍ନୋ ଭଳି ଦେଖାଯାଏ, ଏତେ ସୁନ୍ଦର। ଆଉ ସେଟା ଉଡ଼ୁଥିବ, ବହୁତ ହାଲକା ହାଲକା ଥାଏ ନା। From these balls, cotton is usually picked by hand. Obviously ସେଟାକୁ କେଉଁ ମେସିନ୍ ଲଗେଇକି ଆମେ ତୋଳି ପାରିବାନି, ତ ହାତରେ ସେଗୁଡ଼ା ତୋଳିବାକୁ ପଡ଼େ ତାର କଢ଼ରୁ। Fibers are then separated from the seeds by combining. This process is called ginning of cotton. Ginning was traditionally done by hand. These days machines are also used for ginning. ଆଚ୍ଛା ଦେଖ, ଏଇଠି ତୁମକୁ ମନେ ରଖିବାକୁ ପଡ଼ିବ, ଏମିତି କ୍ୱେଶ୍ଚିନ୍ ଆସିବ ହେଲା। ତୋଳିବା ପାଇଁ ଆମକୁ ହାତ ଦରକାର, କିନ୍ତୁ କଟନ୍କୁ ପ୍ରୋସେସ୍ କରିବା ପାଇଁ ଆମେ ଗାଇନିଂ କରୁଛେ, ଯେଉଁଟାକି ମେସିନ୍ ଆସିଲାଣି। ମେସିନ୍ ଦ୍ୱାରା ଗାଇନିଂ ହେଇପାରିବ, କିନ୍ତୁ ତୋଳିବା ପାଇଁ ହାତ ଦରକାର। ଆହୁରି ବହୁତ ସାରା ଏମିତି କଟନ୍ର ପ୍ରୋସେସ୍ ଆସିବ, ଯେଉଁଟାକୁ ପ୍ରୋସେସ୍ର ନାଁ କ'ଣ, ଆଉ କେଉଁ ମେସିନ୍ ଦ୍ୱାରା କରାଯାଏ ନା ହାତ ଦ୍ୱାରା କରାଯାଏ, ଏମିତି ବି କ୍ୱେଶ୍ଚିନ୍ ଆସିବ ହେଲା। ଏଇଠି ଦେଖ, ଗାଇନିଂ ଅଫ୍ କଟନ୍, ଲୋକଟି କେମିତି ତୁଳା ପକେଇଛି, ତାକୁ ମଞ୍ଜି କାଢ଼ୁଛି ହେଲା, ଝିକି ଝିକିକି। ତ କଟନ୍ ଭିତରେ ଯେଉଁ ମଞ୍ଜିଟା ଥିବ, ମଞ୍ଜି ବାହାରି ପଡ଼ିବ, ସଫ୍ଟ ସଫ୍ଟ କଟନ୍ ଗୁଡ଼ା ବାହାରି ପଡ଼ିବ, ସେଇଟାକୁ ନେଇକି ମଳି ମଳିକି ସୂତା ବନାଯିବ। ନେକ୍ସଟ ଅଛି ଦେଖ, ଜୁଟ୍ ବା ଝୋଟ ବୋଲି ଯେଉଁଟା କୁହାଯାଏ। ଜୁଟ୍ ଫାଇବର ଇଜ୍ ଅବଟେନ୍ଡ ଫ୍ରମ୍ ଦ ଷ୍ଟେମ୍ ଅଫ୍ ଦ ଜୁଟ୍ ପ୍ଲାଣ୍ଟ। କେଉଁ ଗଛରୁ? ଝୋଟ ଗଛରୁ। ଇଟ୍ ଇଜ୍ କଲ୍ଟିଭେଟେଡ୍ ଡ୍ୟୁରିଂ ଦ ରେନି ସିଜନ୍। କେଉଁ ସିଜନ୍ରେ ବା କେଉଁ ଋତୁରେ କଲ୍ଟିଭେଟ୍ କରାଯାଏ ବା ଚାଷ କରାଯାଏ? ବର୍ଷା ଦିନେ। ଇନ୍ ଇଣ୍ଡିଆ, ଜୁଟ୍ ଇଜ୍ ମେନଲି ଗ୍ରୋନ୍ ଇନ୍ ୱେଷ୍ଟ ବେଙ୍ଗଲ, ବିହାର ଆଣ୍ଡ ଆସାମ। ଆମ ଇଣ୍ଡିଆରେ କେଉଁ କେଉଁ ରାଜ୍ୟରେ ଝୋଟ ଚାଷ ବେଶୀ କରାଯାଏ? ୱେଷ୍ଟ ବେଙ୍ଗଲ ବା ପଶ୍ଚିମ ବେଙ୍ଗଲ, ବିହାର ଆଉ
ଆସାମରେ। The jute plant is normally harvested when it is at flowering stage. The stems of the harvested plants are immersed in water for a few days. The stems rot and fibers are separated by hand. आर मीनिंग कौन? नॉर्मली हार्वेस्ट माने ताको कटा केतेबेले जाए गछकू जेतेबेले फ्लावरिंग स्टेज रे से पहुंची जाए फूल धरिबा स्टार्ट करे. द स्टेम्स ऑफ द हार्वेस्टेड प्लांट इमर्स्ड काटी सारा पर देख गोटे पिक्चर जो देखी यहाँ को पानी रे बतरा जाए. पानी रे केते दिन बतरेला परे 10 रु 12 दिन पूरा पानी रे भिजेकी रखा जाए. रे काढला परे से फुली जाइतिबो. फुली गला परे ता चोपाटाକୁ झिकी झिकी सब छड़ा जाए. ता भितर जो बाहरिबो सरू सरू काठी ସେଇଟାକୁ ସୂତା ଭଳି ବ୍ୟବହାର କରାଯାଏ. ଯଦି ଆମେ କଟନ୍ ସୂତା ଦେଖିବା ତାହେଲେ ସେଇଟା ବହୁତ ସଫ୍ଟ ରହିବ, କିନ୍ତୁ ଝୋଟର ସୂତା ଟିକେ ହାର୍ଡ଼ ରୁହେ. ଦେଖିଛ ନା ଜଳଖିଆ ପୁଡ଼ିଆରେ ଯେଉଁ ଜଳଖିଆ ଆମେ ଯେଉଁ ନେଇକି ଆସୁଛେ ତା ଚାରିପଟେ ଯେଉଁ ସୂତା ଗୁଡ଼ା ଯାଇଥାଏ, କିମ୍ବା ଅଣ୍ଡା ପେଟି ଆଉ ପିଆଜ ବସ୍ତା ଏଇସବୁରେ ଯେଉଁ ଉପରେ ବନ୍ଧା ଯାଇଥାଏ ସେଇଟା ହେଉଛି ଆମର ଝୋଟ ସୂତା. To make fabrics, all these fibers are first converted into yarns. How is this done? ଆମେ କେମିତି ଫ୍ୟାବ୍ରିକକୁ ୟାର୍ନରେ କନଭର୍ଟ କରିବା ଆଉ ସେ ୟାର୍ନକୁ ବୁଣିକି ଆମେ କପଡ଼ା ବନେଇବା. देखो फर्स्ट ଦେଇଛି 3.4 स्पिनिंग कॉटन yarn. You can try making cotton yarn yourself. ତମେ ନିଜେ ବି ବନେଇ ପାରିବ. କେମିତି activity 4 ରେ ଦେଇଛି hold some cotton wool in one hand, pinch some cotton between the thumb and forefinger of the other hand. Now gently start pulling out the cotton while continuously twisting the fibers. Are you able to make a yarn? ମୁଁ ତମକୁ ଫାଷ୍ଟ ଯୋଉଟା କହିଥିଲି ତମେ କିଛି ତୁଳା ନବ କିମ୍ବା ଉଲ୍ ନବ ଯୋଉଥିରେ ତମ ସ୍ୱେଟର ବୁଣାଯାଏ ସେଇଟାକୁ ଟିକେ ମଳିଦେବ ହାତରେ ହେଲା. ମଳିଦେଲା ପରେ ଯେଉଁ ଥମ୍ବ ଥାଏ ତୁମର ଥମ୍ବ ଆଉ ଇଣ୍ଡେକ୍ସ ଫିଙ୍ଗରରେ ଧରିବ ସେଇଟାକୁ ତାର ଗୋଟେ ସୂତାକୁ ଝିକିବ ସରୁ ସୂତାଟାକୁ. ସେ ଗୋଟେ ଯେଉଁ ସୂତା ବାହାରିବ ସେଇଟା ହେଉଛି ୟାର୍ନ. ସବୁଯାକ ମିଶିଗଲା ପରେ ସେ କ'ଣ ବଡ଼ ସୂତା ହେଇଯିବ. ଦ ପ୍ରୋସେସ୍ ଅଫ୍ ମେକିଂ ୟାର୍ନ ଫ୍ରମ୍ ଫାଇବର୍ସ ଇଜ୍ କଲ୍ଡ ସ୍ପିନିଂ. ପ୍ରୋସେସ୍ ସବୁ ମନେ ରଖ ଗାଇନିଂ, ସ୍ପିନିଂ, ଆପରେ ଆହୁରି ଦେଖ ୱେଭିଂ, ବହୁତ ସାରା ପ୍ରୋସେସ୍ ଆସିବ. ଏ ପ୍ରୋସେସ୍ ମୁଁ ତୁମକୁ ଲାଷ୍ଟରେ ଏକାଥରେ କହିବି ହେଲା ସମରି କରିକି. The process of making yarn from fibers is called spinning. In this process, fibers from a mass of cotton wool are drawn out and twisted. This brings the fibers together to form a yarn. बहुत सारा छोट छोट सरू सरू सूता गुड़ी को मिसेकी आमे मलिबा. मिसेई देला पर कौन हम से गोटे मोटा सूतार कन्वर्ट हम. से मोटा सूता को कहा जाए yarn. A simple device used for spinning is a hand spindle. स्पिनिंग कौन यूज करा जाए हैंड स्पिंडल ऑल्सो कॉल्ड तकली. आउ कौन कह जाए तकली. अनदर हैंड ऑपरेटेड डिवाइस यूज फॉर स्पिनिंग इज चरखा. यूज ऑफ चरखा वाज पॉपुलराइज्ड बाय महात्मा गांधी. तुम हिस्ट्री क्लास रे पढ़िबो जे जेतेबेले नेशनल मूवमेंट चलतिला नॉन कोऑपरेशन मूवमेंट है लवण सत्याग्रह असहयोग आंदोलन भारत छाड़ आंदोलन तेबेले महात्मा गांधी कौन करते चरखार यूज करके खादी कपड़ा बुणवा को कही. He encouraged people to wear clothes made of homespun yarn termed as khadi and shun imported cloth made in mills of Britain. ब्रिटेन रू जेतिकी सबू सिंथेटिक कपड़ा आछी सबू को बैन करो आ निज हाथ तैयारी खादी कपड़ा पिंध बोली महात्मा गांधी आह्वान देइतिले. The popularized and promote khadi, the government of India constituted a body called Khadi and Village Industries Commission in 1956. Don't worry, एटी तो तुमको पचारिबनी बट एटा जानी थाओ खादीर प्रमोशन पाई बा हाथ तैयारी जिनसर प्रमोशन पाई खादी बोली गोटे बॉडी बना है जे कि देखा रेखा करे जे हैंडस्पून जिनस केते कोन तैयारी होची. विलेज इंडस्ट्रीज कमिशन बनाइतिला 1956 रे. Spinning of yarn on large scale is done with the help of spinning machines. After spinning, yarns are used for making fabrics. फास्ट गछरु कढ़ाला गछरु काढ़ला परे सरू सरू सूता गुड़ी को मिसई मोटा सूता बनागला. एबे से मोटा सूता को फैब्रिक बनाहब बा कपड़ा बनाहब. कपड़ा बनैला परे से कपड़ा को सिलेकी पोशाक बनाहब बा ड्रेस सब तमर बनाहब होला. एबे जाय आमे पढ़िथिले प्लांट और एनिमल टू यार्न. एबे पढ़िबा यार्न टू फैब्रिक. सूतारू केमती कपड़ा तैयारी होबो. There are many ways by which fabrics are made from yarns. The two main processes were weaving and knitting. ताहले दीटा प्रोसेस आमे पढ़िबा एटी weaving and knitting. First देखिबा weaving process. In activity 2, you might have noticed that a fabric is made up of two sets of yarns arranged together. एमती एमती सब अरेंज हेतिला कि नाही. कपड़ा को जदि आमे झिकी की देखिबा गोटे सूता को
ताहले आमे जूम करके देखिले बहुत सारा सूता को गोटे कपड़ा देखा पाइबा. The process of arranging two sets of yarns together to make a fabric is called weaving. एमती ए कपड़ा गुड़ा को जो पाखापाखि रखिकी बुणा जाए बुणीबा प्रक्रिया होची वेविंग. कौन कह जाए ओडिया रे बुणीबा, इंग्लिश रे वेविंग. देखो एक्टिविटी 5. Take two sheets of paper of different colors, cut square pieces of length and width equal to 30 cm from each sheet. Now fold both the sheets into half. On one sheet, draw lines are shown in the figure 3.12a and on the other are shown figure 3.12b. Cut both the sheets along the dotted lines and then unfold. Wave the strips one by one through the cuts in the sheet of paper as shown in the figure 3.12. Figure 3.12b shown the pattern. तुमको ये किसी करवा दरकार नहीं से खाली देइछे ला. एटी जो ऊपर जो पिक्चरटा देइछे ऊपर जो पिक्चरटा देइछे देखो एमती दीटा फोल्ड करिवो हैला तापरे एमती परस्पर को नीट करिकी तो एटी से देखैछि कि बुणा केमती जाए. दुई प्रकार अलगा अलगा फैब्रिक को लेकिन आमे जो बुणीबा दुई प्रकार सूता को बुणीबा को कहा जाए वेविंग. सेटा ही से देखैछि. In a similar manner, two sets of yarn are woven to make a fabric. The yarns are much thinner than our paper strips. Of course, weaving of fabric is done on looms. Looms माने बहुत सारा machines लागिथिबो किबा बहुत सारा लोक एकाठी हेकी जो जगह रे बुणुथिबे woven करुथिबे. The looms are either hand operated or power operated. नहल तो लोक माने हाथ रे बुणुथिबे किबा machine यूज करा जाउथिबो. तापर देखो देइछि knitting. एई पिक्चरटा देखो तमे केबे ना केबे देखिथिबो तमे स्वेटर बुणीबार स्वेटर एमिति बुणा जाए. Have you noticed how sweaters are knitted? In knitting, a single yarn is used to make a piece of fabric. Weaving रे आमे two types of fabrics देखिथिले बुणीला टाइम रे. किंतु knitting रे आमे कोन देखुचे only one type. एठी कोन कहि दिछि single yarn type of yarn used to make a piece of fabric. Have you ever pulled the yarn from a torn pair of socks? तमर जो सॉक्स अच्छी सॉक्स रू कोन केबे सुता झिकिछ कि झिकनी. डोंट ट्राई मु कहूची हैला झिकिबनी. What happens कौन हबो a single yarn gets pulled out continuously. गोटे सूता तमे जतबेले झिको से एमती सॉक्स अच्छी हैला गोटे सूता जो तमे झिकिबो से बाहरी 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 पूरा सूता बाहरी पड़िबो. कोन पई ना से केवल गोटिए yarn रे तयारी हेची. A single yarn gets pulled out continuously as the fabric gets unraveled. Socks and many other clothing items are made of knitted fabrics. Knitting is done by hand and also on machines. Weaving भी जेमती machine द्वारा हुए हाथ द्वारा हुए knitting मध्य दुई प्रकार रही पारे. Paheli wants to know if you have seen any fabrics that are made of the fibers on the outer covering of the coconut. Picture देखो कोकोनट आउटर टा देखुछ ना एमती ब्राउन कलर सब बाहरी बाहरी रही ये जाक सब फाइबर्स. येस दिस इज नेचुरल फाइबर. ये फाइबर जाक यूज कौन करा हुए बहुत बहुत सुंदर पिक्चर्स गुड़ा यही जो कोकोनट बाहर फाइबरटा फिंगिबा अपेक्षा आम घर करना जिनस सुंदर सजेवा जिनस ये सब यूज हुए है होममेड जिनस. Weaving and knitting are used for making different kinds of fabric. These fabrics are used for variety of clothing items. History of clothing material. अच्छा आम ये जो कपड़ा पिंधुचु सब ड्रेस पिंधुचु साड़ी पिंधुचु वेराइटीज सिल्क उलेन ए सबूर हिस्ट्री तो किसी ना कि रही कौ ना कौ जगह जिनसा स्टार्ट हो कौट स्टार्ट है. हैव यू एवर वंडर्ड व्हाट मटेरियल्स पीपल यूज इन एंशिएंट टाइम्स फॉर क्लोथ्स. आम ए सीना एत वेराइटर ड्रेस पिंधुचु पूर्व काले कौन एमती ही ड्रेस पिंधुले कि. It appears that in those times people used the bark and big leaves of trees or animal skins and furs to cover themselves. पूर्व काले माने बहुत पूर्व काले जिते धीरे धीरे मांकड़ू मनीष होगा स्टार्ट होता से टाइम रे गछर बकल आउ बड़ बड़ पत्र बानाना लिफ देखिच बहुत बड़ पत्र सेमती बड़ बड़ पत्र को क्लोथ हिसाब से यूज करुले. एनिमल स्किन आउ फर जो जंतु मानकर मोटा शीत दिन बहुत ठंडा लगे तो ये पत्र द्वारा तो काम चलबनी से कौन करते एनिमल्स मान को मारुले से मोटा स्किन एवं लोमो फर्स मान हूँ लोमो को से निज कपड़ा हिसाब से व्यवहार करुले. After people began to settle in agricultural communities, they learned to weave twigs and grass into mats and baskets. Vines, animals' fleas, or hair were twisted together into long strands. धीरे धीरे जितेबाला मनीष मैंने कृषि कार्य करके गोटे जगह रहा शिखिले से बहुत सारा जिन दरकार पड़ा. पानी नहीं कि जीवाई किसी तो गोटे जिनस दरकार ना ना पानी बहीकि पलैब तो पानी को रखापी घास मूल ये सब मिसेकी गोटे बाल्टी टाइप बनइले जोटा कि पानी रखिपारे है. वाइन्स
ଆନିମାଲ୍ ଫ୍ଲିଜ୍ ଆଉ ହେୟାର୍ ଏଇ ଯାକ ସବୁ ପରସ୍ପରକୁ ମିଶେଇକି କ'ଣ ବନେଇଲେ? କିଛି ଗୋଟେ ଜିନିଷ ଏବେ ଆମେ ଯେମିତି ଗିନା ୟୁଜ୍ କରୁଛେ, ତାଟିଆ ୟୁଜ୍ କରୁଛେ, ପ୍ଲେଟ୍ସ ୟୁଜ୍ କରୁଛେ, ସେଗୁଡ଼ାକ ବନେଇଲେ। ଦିଜ୍ ୱେର୍ ଓଭେନ୍ ଇଣ୍ଟୁ ଫ୍ୟାବ୍ରିକ୍ସ। ଧୀରେ ଧୀରେ ଯେତେବେଳେ ସେଇ ଜିନିଷ ବ୍ୟବହାର କଲେ ସେମାନେ ଭାବିଲେ ଆମେ ନିଜ ପାଇଁ ବି ବ୍ୟବହାର କରିପାରିବା, ନିଜେ ପିନ୍ଧିବା ପାଇଁ। ଦ अर्ली ଇଣ୍ଡିଆନ୍ସ ଓର୍ ଫ୍ୟାବ୍ରିକ୍ସ ମେଡ୍ ଆଉଟ୍ ଅଫ୍ କଟନ୍ ଦ୍ୟାଟ୍ ଗ୍ରୁ ଇନ୍ ଦ ରିଜନ୍ସ ନିୟର୍ ରିଭର୍ ଗଙ୍ଗା। ଇଣ୍ଡିଆର ପ୍ରଥମେ ଯେଉଁମାନେ କଟନ୍ ବ୍ୟବହାର କଲେ, କପା ବ୍ୟବହାର କଲେ, ସେତେବେଳେ ଆମର ରିଭର୍ ଗଙ୍ଗା ନଦୀର କୂଳରେ କଟନ୍କୁ ସେମାନେ କୃଷି କାର୍ଯ୍ୟ କରିକି ଉଗେଇଲେ ଆଉ ସେଇଟାକୁ ୱେଭେନ୍ କରିକି ପିନ୍ଧିଲେ। ଫ୍ଲାକ୍ସ ଇଜ୍ ଅଲସୋ ଏ ପ୍ଲାଣ୍ଟ ଦ୍ୟାଟ୍ gives ନ୍ୟାଚୁରାଲ୍ ଫାଇବର୍ସ। ଫ୍ଲାକ୍ସ ପିକ୍ଚର ଦେଖ, ଏଇଟା ହେଉଛି ଫ୍ଲାକ୍ସ, ଏଇଟା ବି ଗୋଟେ ନ୍ୟାଚୁରାଲ୍ ଫାଇबर। ଇନ୍ ଏନ୍ସିଏଣ୍ଟ ଇଜିପ୍ଟ cotton as well flax were cultivated near the river Nile and were used for making fabrics। କୋଉ ଜାଗାରେ ନା ଇଜିପ୍ଟ ଭଳିଆ ଜାଗାରେ ଫ୍ଲାକ୍ସ ସହିତ କଟନ୍ ଏଇ ଦୁଇଟା ଯାକ କୋଉ ନଦୀ କୂଳରେ? ନାଇଲ୍ ବା ରିଭର ନୀଳ ନଦୀ ଯେଉଁ ଆମେ ପଢ଼ିଛେ, ନୀଳ ନଦୀ କ'ଣ ପାଇଁ ଫେମସ୍? ଦୁନିଆର ସବୁଠୁ ଲମ୍ବା ନଦୀ ହେଉଛି ନୀଳ ନଦୀ ବା ନାଇଲ୍ ରିଭର, ଇଜିପ୍ଟ ଦେଇକି ଯାଇଛି। ଇନ୍ ଦୋଜ୍ ଡେଜ୍ ଷ୍ଟିଚିଂ ୱାଜ୍ ନଟ୍ ନୋନ୍। ସେତେବେଳେ ଲୋକମାନେ ଷ୍ଟିଚିଂ ବା ଆମେ ଯେଉଁ ଏବେ ବୁଣି ଦେଉଛେ, ପରସ୍ପରକୁ ମିଶେଇକି କପଡ଼ା ବନେଇ ଦେଉଛେ, ସେଇଟା ଜାଣିନଥିଲେ। ପିପଲ୍ ସିମ୍ପଲି ଡ୍ରାପ୍ ଦ ଫ୍ୟାବ୍ରିକ୍ସ around different parts of their body। ଡିରେକ୍ଟଲି ସେମାନେ ଯେଉଁ ମଳି ମଳିକି ସୂତା ମିଶେଇ ମିଶେଇକି ଯାହା ବି ବନାଉଥିଲେ ନିଜ ଚାରିପଟେ ବାସ୍ ଗୁଡ଼େଇ ଦେଉଥିଲେ। ମେନି many different ways of draping fabrics were used. With the invention of the sewing needle, people started stitching fabrics to many clothes। ଡ୍ରେସ୍ ବନେଇବା ପାଇଁ ସିୱିଂ ନିଡଲ୍ ଯେତେବେଳେ ଛୁଞ୍ଚି ସୂତା ଆସିଗଲା, ସେତେବେଳେ ଲୋକମାନେ ଛୁଞ୍ଚି ସୂତା ବ୍ୟବହାର କଲେ। Stitched clothes have gone through many variations since this invention, but is it not amazing that even today, sari, dhoti, lungi or turban is used as an unstitched piece of fabric? ଦେଖ ସେ କାଳରେ ଏବେ ଲୁଙ୍ଗି ଦେଖିଛ ଘରେ ସମସ୍ତଙ୍କର ବାବାଙ୍କର ଲୁଙ୍ଗି ଗାମଛା ଥାଏ, ମମିଙ୍କର ଶାଢ଼ୀ କେତେ ଲମ୍ବା, ତ ସେଇଟା ତ ମଝିରେ ମଝିରେ କଟା ହେଇନି ନା, ସେଇଟା ତ ଗୋଟେ ସିଙ୍ଗଲ ପିସ୍ ଅଫ୍ କ୍ଲୋଥ୍ ହିସାବରେ ବ୍ୟବହାର ହେଉଛି। Just as there is a large variety in the food eaten all over our country, a large variety exists also in fabrics and clothing items।